မင်္ဂလာပါရှင်ရန်ကုန်တိုင်းကျယ်နေ့စဉ်သတင်းစီရင်တွေကိုတင်ဆက်ပေးပါမယ်ကျွန်မကတော့မြန်မိုးထပ်ပေါင်းတင်ဆက်ပေးခြင်းတဲ့သတင်းကောင်းစင်တွေကတော့စက်သိန်း 5,000 စုကြီးကိုရန်ကုန်မြို့မှာတက်ကြီးပင်စင်စားဦးလေးကြီးစတင်စုဖူးဆိုတဲ့သတင်းကဘာ4V9 Championship ပြိုင်ပွဲတွင်မြမောင်း 4V9 အောက်ကစားအသင်းရွှေနှက်စုအပါဝင်စု14စုစုကူးရရှိဆိုတဲ့သတင်းလာရှိုးတီဘောကိုဆက်သွယ်ထားသည့်စင်အင်တရာအကျိုးချသွားသောကြောင့်ကုန်စည်စီးဆင်းမှုအခက်အခဲဖြစ်နေဟုဆိုတဲ့သတင်းနိုင်ငံတကာသတင်းတပုတ်အနေနဲ့ငွေကြေးဖောင်းပွားမှုမြန်မာလာတဲ့ဖြစ်တောင်ကိုရီးယားတွင်ဇပန်နှွမ်းအထည်ဆိုင်များ၌ဝယ်ယူသူများပြားလာဆိုတဲ့သတင်းအစရှိတဲ့စိတ်ဝင်စားစရာသတင်းတွေကိုတင်ဆက်ပေးပါမယ်ပထမဆုံးတင်ဆက်ပေးခြင်းတဲ့သတင်းတစ်ပုဒ်အနေနဲ့ကြက်သိန်း 5,000 စုကြီးကိုရန်ကုန်မြို့မှတက်ကြီးပင်စင်စားဦးလေးကြီးစတင်စုကူးဆိုတဲ့သတင်းကိုတင်ဆက်ပေးပါမယ်။ရန်ကုန်မြို့မှတက်ကြီးပင်စင်စားဦးလေးကြီးဦးဝင်းအောင်ဟာလက်ပွေထီကိုကန်ဆန်းပြီးကြက်သိန်း 5,000 စုကြီးစုကူးသွားတယ်လို့ခိုင်းရွှေဝါထီဆိုင်ကြီးမှသိရပါတယ်။မြောက်ကလာမှာလက်ပွေထီကိုထိုးရင်အခုနှစ်ရက်တွင်ရန်ကုန်မြို့ကနေပထမဦးဆုံးအဖြစ်ကြက်သိန်း 5,000 စုကိုခိုင်ရွှေဝါထီဆိုင်မှစုကူးခဲ့တယ်လို့ဆိုပါတယ်။ပင်စင်စားဦးလေးကြီး58ကျိန်းမြောက်အောင်ပါလီထီဖွင့်ပွဲမှာကြက်သိန်း 5,000 စုပေါက်သွားတာနဲ့ပတ်သက်လို့ခိုင်ရွှေဝါထီဆိုင်မှတာဝန်ရှိသူတအူးကအခုလိုပြောပြထားပါတယ်။အမကြီးဟိုကျွန်တော်ဟိုပါတော့ကြားတော့ပင်စင်စားလို့ပြောတယ်ဗျာ။ပင်စင်စားလေးလေးကြီးလို့ပြောတယ်ဗျာ။ဟုတ်တော့ကျွန်တော်မသိဘူးပေါ့နော်။ဘာလို့လဲကိုယ်လည်းပေါက်မှသတင်းသိရတာဟုတ်ရုပ်ကလေးပဲမြင်ပြီးပြည့်ရဲ့ဟွာတော့နေရက်လိပ်စာလေးနဲ့နာမည်လေးပဲသိရပါတော့။အရွယ်အားဖြင့်ဆိုရင်တော့60ပတ်ဝန်းကျင်တော့ရှိပြီပေါ့နော်။ဟုတ်ပထမဦးဆုံးနာမည်ကြီးတာလည်းပြောရမှာပေါ့နော်။ကျွန်တော်ခါချွာတဲ့နာမည်အမဟိုပေါက်တော့ပေါက်ရင်ပေါက်မှာပေါ့နော်။ဒါပေမဲ့ဒီခါနာမည်အကြီးဆုံးဟိုပြီးခဲ့တဲ့ဟိုပါပေါ့နော်ကျွန်တော်ဟိုပေါ့ဒီအချိန်နေပြမှာဆိုနာမည်မထွက်တာလည်းရှိရင်ရှိမှာပေါ့နော်ဟုတ်ဒါပေမဲ့ရန်ကုန်မှာဒီတယောက်ဟိုဒီလေးကြီးပေါက်တာတော့နာမည်အကြီးဆုံးပဲပေါ့နော်ဟုတ်ကဲ့လက်ပွေမှာပဲထူတာဗျဟုတ်ကဲ့ကျွန်တော်လက်ပွေပေါ့နော်ဒီလေရောင်းတဲ့ဒီမှာပဲထူလိုက်တာဗျဟုတ်မန္တလေးကထီဆိုင်မှာထိုးခဲ့တာမဟုတ်ပဲရန်ကုန်မြောက်ကလာမြို့နယ်ထဲမှာရှိတဲ့ခိုင်ရွှေဝါလက်ပွေထီထဲမှာထိုးပြီးသိန်း 5,000 စုကြီးပေါက်သွားခဲ့တာဖြစ်တယ်လို့ဆိုပါတယ်သိန်း 5,000 စုကြီးကိုနေပြည်တော်နဲ့နယ်ဘက်ကစုခိုးတာများခဲ့ပြီးအခုအချိန်မှာတော့ရန်ကုန်မြို့မှာပင်စင်စားဦးလေးကြီးဦးဝင်းအောင်ပေါက်သွားခဲ့တာဖြစ်ပါတယ်။ခိုင်ရွှေဝါထီဆိုင်ရနေနဲ့သိန်း 5,000 စုကြီးကို38ကျိန်းမြောက်အောင်ပါလီထီဖွင့်ပွဲမှာမကွေးမှလူငယ်တအူ53ကျိန်းမြောက်မှာတော့ဝန်ပြည်နယ်ဘီးလင်းမြို့နယ်နေထိုင်သူလူငယ်တအူပေါက်ခဲ့ပြီးအခုသိန်း 5,000 စုကြီးကိုတော့ရန်ကုန်မြို့မှာပင်စင်စားဦးလေးကြီးဦးဝင်းအောင်ကခါကြီး23569နံပါတ်နဲ့သိန်း 5,000 စုကိုစုခူးခဲ့တယ်လို့သိရပါတယ်ရှင်ဒုတိယသတင်းတစ်ပုဒ်အနေနဲ့ကမ္ဘာ 4V9 Championship ပြိုင်ပွဲတွင်မြမ 4V9 အောက်ကစားအသင်းရွှေနှက်စုအပါအဝင်စု14စုစုခူးရရှိဆိုတဲ့သတင်းကိုတင်ဆက်ပေးပါမယ်Vietnam Socialist သမ္မတနိုင်ငံဟိုချီမင်းမြို့မှာကျင်းပခဲ့တဲ့2023ခုနှစ်ခုနှစ်ကြိမ်မြောက်ကမ္ဘာ 4V9 Championship ပြိုင်ပွဲတွင်မြမ 4V9 အားကစားအသင်းရွှေနှက်စုအပါအဝင်စု14စုစုခူးရရှိခဲ့တယ်လို့မြမနိုင်ငံတိုင်းအဖွဲ့ချုပ်ကသိရပါတယ်အဒီပြိုင်ပွဲကိုဗီယက်နမ်နိုင်ငံမှာနိုဝင်ဘာ22ရက်မှ30ရက်အထိပြုလုပ်ခဲ့တာဖြစ်ပြီးစုသက်စိတ်ရရှိမှုအခြေအနေနဲ့ပတ်သက်လို့မြန်မာနိုင်ငံတိုင်းရဖွဲ့ချုပ်ရန်ကုန်တိုင်းဆက်ကောမဒီအတွင်ရေးမှုတိုင်းပညာရှင်နိုင်ငံတကာထိုင်းလူကြီးပင်ကတ်စီလက်ဦးကြည်ဝင်းကရန်ကုန်မီဒီယာဂရုကိုခုလိုပဲပြောပါတယ်။အဲဒီမှာသွားပြင်ဗီယက်နမ်မှာသွားပြင်ရလေ။ဟုတ်ကဲ့အဲ့ဒါသွားပြင်နေတဲ့ဆရာကျတော့အဲ့မှာကရွှေနှစ်ခုကငွေ3ခုနဲ့ကြီးရ9ခုလာအလုံး14ခုရတယ်ဗျ။ဟုတ်ကဲ့ပုံပြန်သွားပြင်တာပါ။ကစားသမားတွေကတိုင်းသမားတွေပဲပေါ့။ကမ္ဘာ 4V9 Championship ပြိုင်ပွဲမှာ Vietnam, Thai, Cambodia အပါအဝင်နိုင်ငံအချို့နဲ့ရှင်ပြိုင်ခဲ့တာဖြစ်ပြီးရှင်ပြိုင်တဲ့အခြေအနေနဲ့ပတ်သက်လို့ဦးကြည်ဝင်းကအခုလိုဆက်ပြောပြပါတယ်။ဒါတော့မရှိပါဘူးဗျာ။ကျွန်တော်တို့ကနိုင်ငံကအာဂဇာနီကိုသူတို့နိုင်ငံလုပ်တဲ့အာဂဇာနီဆိုတော့ကိုယ့်နိုင်ငံတိုင်းသမားဆိုပေမဲ့လည်းဟိုသူတို့နိုင်ငံအာဂဇာနီကိုရအောင်သွားပြီးတော့မှပဲစုစည်းရအောင်ပြိုင်နေအောင်စူးစမ်းပြီးပြန်ရတာပေါ့။အဓိကတော့သူတစေရဖို့အဓိကရဘူးလေ။ဒါတော့ကလေးတွေအတွက်လည်းအခွင့်အလမ်းတစ်ခုနိုင်ငံခြားထပ်ဖို့အခွင့်အလမ်းတစ်ခုရတယ်။ဒါမျိုးပေါ့။အဲသူတို့တဲ့ဝူတိကလေးတွေရမယ်။ဒါမျိုးပေါ့။နောက် friendship ဖြစ်မဲ့နိုင်ငံတွေ friendship တွေပဲအဲ့လိုပဲဆက်ပြီးပေါ့။အဲ့ဒီဘောလုံးဆိုတဲ့ရှာ။တိုင်းကစားမှုနဲ့အတူတူပဲဗျ။ဘုံပဏ္ဏကစားမှုကတော့အတူတူပဲ။သူကဟိုတည်းက
เดี๋ยวมันจะเจ็บบ่อด้วยได้อภิญญาเลยดิป่าเมเดียวเดียวใจดูเดียวนี่เอาใจดูอะไรหมดด้วยเลยดิป่าเลยอีเวนต์นี้เราอภิญญาจะเราคุณมาไม่มีเมเดียเราอภิญญาไปเลยดูดูไปกระซ่าเราเล็ดใจด่าส่วนเล็ดใจกระซ่าไปเลยปุ๊บเนี่ยเราเล็ดเล็ดเจนใจไปเลยบ้านเราเดียวประมาณเลยประมาณเดียวบ้านเราเนี่ยเส้นเนี่ยบ่อะไรจะเดียวประมาณไปนู้นมาดิสับใจเนี่ยเรา ก็ตัวใดก็เลยก็บอกตัวเองไม่ใกล้ทับใจอะไรอะไรก็ได้ก็เลยจะมาสิจะจะจะยินใจได้ก็จะสิได้จะมาได้ได้สิได้มามาได้ได้ฟิเอเน่ช่วยอากาศาพี่เด้ฟูฟินเน่อากาศาฮะจะมาช่วยตั้งปีนี้เนี่ยตุนีมูเรชิราเจ้าจะมาช่วยตั้งอากาศาตมาดุเน่ตัวอย่างเชื่อใจน่าพี่เด้ลุตีอาบารี ยามาโยยาตายอากาศธรรมดาเรนตงสันนเจมียวเชิดดาวอาชาอากาศเปียงเวกามอริยานาทาวนัสตงซีเกย์เปียงเวมายามาโยยาตายอากาศธรรมดาเรกาฟูวินเนอานิสคุมโบกาตาซาเรเชิดดาวอาชาไนเงาช่วยอากาศนิรุยโกตัวอย่างเชียงเคียกันเลยช่วยคนนักคู่งวยคนนักคู่จีตงสันตะคู่ยาชิเกปีตัวอย่างเชียงเนี่ยเปียงเวมโยซาอาลงเทมาร์โรช่วยทศัยสุวรรณยาสงสุขุไนเคเรลุ สลับบีล่าสุดตีบอลกูสตัวท้าดีเซนต์ตาจูจ้าตัวโตเจ้ากงสีซีเซมัวคักแค่เพียงเดียวสุรเดรนกูเต็นส์ไปบ้าไหม แชมป์ยี่เมียวไปตีบอลล่าสุดปีล่าสุดแล้วมาจีบอมาชีเร่เซนต์ตาฮะที่เซมาเตียนเนี่ยเนี่ยไปก็ตายป่วยมีอาเจ้าจูจ้าตัวเคเรลูที่ตาแข่งด้วยทางก็ตียาบารีที่เซมาเตียนเนี่ยนั่นเนี่ยไปมาโรตาฮะกูอันเนี่ยเงี้ยตาที่ใครเคเรตัวสังเกตยังลุ่มยาพิจารณ์ตัวลาลุชาไปเมย์เนี่ยไปมาโรแล้วเนี่ยจีที่แมนท้าเจ้าตาฮะจูจ้าตัวก็ลงว่าต้องอยู่ลุ่มยาเราบุลุสวารี เส้นอินทราฮะตีบอลล่าสุดอยู่กองซีซีเซมูเน่ตัวลายตัวต้องอยู่ในเรตระพิเตตัวกูโลตระพิจะสีตัวเรตัวกองซีซีเซมัวคาเคพิเศษก็ตีบอลนำดูแรงงานนี้ล่าสุดกูตัวลุยชาเปเม่ใครแล้วปูวิตัวเรลูตีบอลที่ต่างแข่งตะวุกะคู่ลบจะวารีไม่ฉันรู้จักว่ามันไม่มีเส้นละไม่จ้าเลยเข้ามาเขาเดี๋ยวเรื่องละไม่หรอกโอเคอ่ะต้องยืดละไม่แต่ดีละไม่ยาเราเข้าใจ มาที่บ้านเนี่ยล่าสุดจ้าบอกเขาแกฉันรู้ดีเบก้าเนี่ยวิ่งน้ำดูน้ำที่บ้านน้ำดูน้ำเนี่ยวิ่งมาจากมันสามคนวิ่งรอล่าสุดก็ตอนนี้ยังไม่ที่ก็ชัวร์แล้วบอกรู้ที่เบก้าช่างก็น้ำดูน้ำไม่ก็ส่วนน้ำไม่ก็ยังไม่วิ่งที่เบก้าน้ำดูเบก้าตัวเองเนาะเออว่าบอกเนี่ยเรื่องอะไรเรื่องเส้นไม้เราจะปูว่ามาบอกเออแล้วเราจะเราจะมีความหมายสิเดบอกจุดหมายสิเดคุณเราจะเราจะเราเดียว อยู่ชิมเฮียวังวิ่งตัวมาตัวคุณตั้งบูชาแล้วนะโอเคแล้วฉันรู้ว่าดีทุกตัวกูดีฟ้าฟ้าบูตาบูจะบอกนะไอ้ได้ที่เป็นฉันรู้ว่าดีจะช่วยจับบอกนะโอเคแต่เปิดเรื่องเจ้าตีบอลเนี่ยพอจูดูมาชีเร่พงจีเจ้าเนี่ยพัดได้ยี่สาวถุยมาสิบปีเช้าเนี่ยยาร์ปีดูนัทเอาแข่งสิบปีสามเนี่ยยี่ขาตัวแข่งแค่สิบเดือนสุบารี มาจากเหงาเลยแต่พวกมีเจ้าตีบอลเนี่ยเจ้าไม่จ้าสิจินดีตระจูจ้าตัวเรตัวกงสิซีเซมูเนี่ยตัวลายคาเคปเชคเบเม่จินดีตระฮะหลงว่าจูจ้าตัวรำยมหัวตาเจ้าตระจูจ้าเรนี่อาการนี้ตั้งแต่ยูบีตัวลาลุยชาเรลุตียาพาริเชน นั่นไงเด็กก็ตื่นเต้นไปวันนี้เนี่ย เวจีพังบวงหมู่เมียนมาลาตะพีตองโกเรียด้วยตะเบนวันเทศัยมีนายเวยูตูมีพี่ลาสุระเดรนโกเต็นเซปีบาเม่ตองโกเรียในเงี้ยมาเวจีพังบวงหมู่แทงกูโจลวันในเงี้ยตัวดูเรก้าสีตาตาเรกงพิศรีกูชาพุยลาจายาอากงวันจ่าตาตาพีลิเจเนเชยองเนตะเลจ่าเทศัยรุยกูไซเวนซาลาจามาเร่ ตองกุริยามาเวียสานเนี่ยพนันสีนงด้วยกันเอาตัวบาลาที่เนสเซนชิยาไคโนมิเอนตาลาบีต้องเสด็จเนสานีบาที่มิเอนตาเคบารี กงจ้าเสียมีลาดีตายเอาไว้เทียมยาเวียยูเจนีเรตุมยาตัวไก่ยี่อ๋อซูมยูรอมาลีเจนเนเชียงเนสายรีทว่าปอลาบารีสายตาสายสุยเทียมมาตาเสยชีนีปลูเบชีดีพิเศษลีเจนพิตายองชาบีเตียกรังกูนัทเอากูยาวันทามาโมเนตรามาเนงาทอลาตาจ่าเต็มบารี อาเทสายบ่มยาสวาฮาเอาไว้เทียมยูมยูกูเอาไว้แทนด้วยมาจ้าจานนาเชยสวยกายองชาในบารี
ထိုဆိုင်ဟာနှစ်စဉ်အထက်၄ချိန်100ကီလိုဂရမ်ခန့်ရောင်းချရပြီးဝဲသူတပ်ဦးကို2ကီလိုဂရမ်မှ3ကီလိုဂရမ်လောက်အထိဝဲယူလေရှိကြောင်းဆိုင်မန်နေဂျာကဆိုပါတယ်ခုနှစ်ထဲ၈ထဲတော့ရွေးလိုက်ပါတယ်ဒီကိုပထမဆုံးရောက်ဖူးတာပါဈေးနှုန်းတွေကတက်တာတလို့ငွေကြေးပြဿနာကိုလည်းဖြေလျော့စေပါတယ်နောက်နှစ်မှလည်းကုန်ကျစရိတ်တွေမြင့်တက်အောင်မယ်လို့ကြားထားတာကြောင့်နောက်လဲဒီကိုထပ်လာဖြစ်အောင်မယ်လို့ဝဲသူတပ်ဦးကပြောပြသွားပါတယ်ကိုရီးယားကိန်းကနန်ချက်လက်များအရတိုင်းပြည်ရဲ့သုံးဆွဲသူဈေးနှုန်းညွှန်ကိန်းဟာအောက်တိုဘာလအထိနှစ်စဉ်3.8%ရာခိုင်နှုန်းမြင့်တက်နေပြီးမတ်လနောက်ပိုင်းအများဆုံးဖြစ်လာပါတယ်ဒီအတွက်တောင်ကိုရီးယားပြည်သူအများစုဟာကုန်ကျစရိတ်တွေကိုချင့်ချိန်သုံးဆွဲလာကြပါတယ်လို့သိရပါတယ်ရှင်ယခုတင်ဆက်ပေးခဲ့တာကတော့ရန်ကုန်တိုင်းစီရဲ့နေ့စဉ်သတင်းစီရင်တွေပဲဖြစ်ပါတယ်ကြီးရှုအားပေးခဲ့ကြသူများအားလုံးကိုကျေးဇူးအထူးတင်ရှိပါတယ်ရှင်ကျွန်မကတော့မြန်မိုးထပ်ပါ